ܒܫܥܢܐ ܕܪ̈ܟܒܐ. ܪܘܒܝ، ܐܢ ܕܐܣܢ ܝܠܗ ܬܡܘ. ܐܢ ܕܐܣܢ ܝܠܗ ܬܡܘ. ܫܘܫܘ ܠܗ. ܣܫܐ، ܒܣ ܡܢ ܓܢܘܟ. ܫܘܫܘ ܠܗ. ܠܐ ܚܘܛܠܗ، ܠܐ ܚܘܛܠܗ. ܪܘܒܝ ܒܐܡܪܐ ܢܩܠܘ ܩܡ ܐܩܠܐ ܠܐ ܡܬܠܐ ܕܪܚ. ܬܙܐ ܪܩܕܐ ܒܠܝܦܐ. ܡܕܠܝܢܐ ܫܘܫ. ܐܘܪܡܝ، привет! ܫܠܡܐ ܠܐܘܪܡܝ. ܒܘܫܠܐ، ܒܘܫܠܐ، ܟܝܠܐ. ܟܝܠܐ ܒܘܫܠܐ. ܒܘܫܠܐ، ܟܠܢ ܚܝܠܟ، ܟܠܢ ܚܝܠܟ. ܟܠ ܦܘܬܒܘܠܝܣܬ، ܟܠ. ܣܢܟܬ ܦܝܬܪܒܘܪܓ، ܒܣܡܐ ܓܢܗ. ܪܣܬܘܒ، ܒܣܡܐ ܓܢܘܟܘܢ. ܟܪܣܢܕܪ، ܒܣܡܐ ܓܢܘܟܘܢ. ܐܚܬܘܢ ܡܝܟܝܬܘܢ؟ ܟܪܣܢܕܪ، ܐܘܟܪܝܢܐ. ܐܘܟܪܝܢܐ. ܫܘܫܘ ܠܗ. ܒܣܡܐ ܓܢܘܟܘܢ. ܣܫܐ، ܙܡܘܪ. ܠܐ، ܐܗܐ ܙܡܪܬܐ ܕܡܕܠܝܢܐ. ܡܕܠܝܢܐ، ܙܡܘܪ. ܐܝܐ ܡܐܝܟܐ ܕܝ؟ ܐܝܢܐ ܐܝܕܘܟ ܠܐ ܫܘܫܠܗ، пожалуйста, аккуратно. Пожалуйста. Зайди в карман, у меня платок там.